ມາສົ່ງເຖິງພີ່ນ້ອງຜູ້ປັນແຮງເຮົາເຂົາ ທີ່ໃນຊ່ອງຢູທູບ ປະກາດສີເລີນມ່ວນໃນຕ່າງເສັງຢູ່ຄະອໍ. ມື້ໃນທຸກຍາມແມ່ນໃນວັນທີ 16 ເດືອນທັນວາ 6 ປີ 2025. ໃນຕອນກ່ອນຂ່າວເງົາຄືດ້ານເຮົາຂ່າວວັນມື້ໃນແດ່ກໍຂ່າວດຽວຕັ້ງຂ່າວເງົາ ເງົາລາຍການສຶກການເມືອງທີ່ໃນເມືອງໄຕ້ ທີ່ໃນເມືອງໂຮມຕຸມຫຼາຍໆຫົວຂໍ້ຂ່າວເສ ໄດ້ມາສືບລວນແນປັນພີ່ນ້ອງເຮົາເຂົາຖອມຍິນຈ້ອມກັນກວ່າຄະອໍ. ອອນຕັ້ງສຸດໃນເຮົາຂ່າວອອນກັນກໍຖອມຍິນດ້ວຍຂ່າວເງົາອັນມີຫົວຂໍ້ຊື່ວ່າ TNLA ຈັດສຶກເຂົ້າຮີບຕຶກຕັບປາງເຊົາ SSPP ທີ່ເອີງຮູສົນ. ເມື່ອວານໃນທັບສຶກປລອງ TNLA ເອົາແຮງດັງນຳເສຂຶ້ນລໍຕັບປາງເຊົາທັບສຶກຈຶງໄຕ້ SSPP SSA ທີ່ໃນເອີງຮູສົນ ຈະເປັນຈອກແມ້ຈຶງໄຕ້ປລອງໃນແຫຼ່ງຂ່າວສຶກໃນພື້ນທີ່ລັດໜັງໃນ. ກ່ຽວກັບເລື່ອງໃນແຫຼ່ງຂ່າວໜ້າສຶກທັບສຶກຈຶງໄຕ້ SSPP ກໍໜຶ່ງລັດວ່າ ເມື່ອວັນທີ 15 ເດືອນທັນວາ 6 ປີ 2025 ຄາວຍາມຫົວຄ່ຳໝອກ 5 ໂມງປາຍໃນ ສຶກປລອງ TNLA ເອົາເອັນແຮງຕັ້ງນຳເສຂຶ້ນລໍຕຶກຕັບປາງເຊົາທັບສຶກໄຕ້ SSPP SSA ອັນປັກໄວ້ທີ່ບ້ານປາງເຄີເຈິກ ເອີງຮູສົນ ຈະເປັນຈອກແມ້ຈຶງໄຕ້ປລອງໃນເສ ທັງສອງຝ່າຍໄດ້ໄລ່ເປັນປາງຕຶກກັນກວ່າວ່ານັ້ນເຍົາ. ເຍົາສືບລັດແທງວ່າ ໃນປາງຕຶກນັ້ນ ຝ່າຍເຮົາຂ້າຢື້ແຜ່ວໄລ່ໂຕຕາຍສຶກປລອງ TNLA ສາມກໍ ແລະ ຄົນເຂົາອັນໄດ້ມີລອງບາດເຈັບກວ່າກໍມີແທງຫຼາຍໆກໍຢູ່. ຍ້ອນຝ່າຍ TNLA ເຂົາເປັນຝ່າຍຂຶ້ນມາລໍເຮົາຂ້າອອນຕັ້ງ ແລະ ເຮັດໃຫ້ຝ່າຍເຂົາຕົກຊຸມ ແລະ ຈັ່ງຂຶ້ນຖອຍຫົນອອກກວ່າໃນອ່ອງທີ່ເຈີຮິມຕັບປາງເຊົາເຮົາຂ້ານັ້ນແຫຼະ ປາງຕຶກຈັ່ງເຢັນກວ່າອໍວ່ານີ້. ໄດ້ຮູ້ມາວ່າ ປຸ້ນມາໝອກ 2-3 ວັນແລະ ໄດ້ຫັນສຶກປລອງ TNLA ເຂົາຕ້ອງໜຶ່ງຫຼັກລາຍໄວ້ແລະ ຝ່າຍ SSPP ກໍອຳໄວ້ເມົາມັງເສ ເຖິງມາໃນວັນມື້ໃນກໍຝ່າຍ TNLA ເຂົາຈັດສຶກເຂົ້າມາຮີບຕຶກອອນຕັ້ງເສ ຝ່າຍ SSPP ແຕ່ລອດເພກັນດີຢູ່ວ່ານີ້. ວາຍຫຼັງແຜນການຢັນສຶກ 1027 ຈຸມສຶກໂອ້ຍຫຼີປລອງ ອອນໂຮຈຸມລູກພື້ນເຂົາຕຶກພຽວຊິມເອົາສຶກມານ ແລະ ໃນເວັງໃນຈຶງໄຕ້ປລອງ ໄລ່ກວ່າຫຼາຍໆເວັງເຍົາເສ ໃນພື້ນທີ່ຈະເວັງໃນຈຶງໄຕ້ປລອງອັນຕົກຢູ່ປາໃຕ້ກຸມກຳ TNLA ແລະ ທັບສຶກເກົ້າກ້າງ MNDAA ເຂົາກຸມກຳໄວ້ນັ້ນ ເຮັດໃຫ້ທັບສຶກ TNLA MNDAA KIA SSPP ເຂົາແກ້ໄລ່ເປັນມາ ມີມາປະລິຄັດບັນຫາລົງໜ້າທີ່ເກົ່າໜ້າທີ່ໃໝ່ເສ ຜິດໝໍຫິມໜ້າລິນກັນມາເສ ເຖິງທີ່ໄລ່ເປັນປາງຕຶກກັນມາຫຼາຍປອກຫຼາຍກຳຢູ່ເຍົາ. ອໍຄ່າ ຂ່າວເງົາຫົວໃນກໍລະອີງເອົາມາທີ່ເງົາແລງຫຸ່ນໃໝ່ຄະອໍ. ສືບສຽນໃນຊ້ຳເຮົາຂ່າວອັນກັນກວ່າຖອມຍິນດ້ວຍແທງຂ່າວເງົາອັນມີຫົວຂໍ້ຊື່ວ່າ ສຶກມານທີ່ຍັບຂຶ້ນຜູ້ກອນຕະມາກ່າວກ່າວອັນຂ່າວລືວ່າເຕລຸກພື້ນ. ໃນວົງໃນມີຂ່າວໃນຕົງວົງສຶກມານລືອອກມາວ່າ ຜູ້ກອນຕັບຈຸມຫຼົງຕະມາກ່າວກ່າວແກມຈອມຫັນຕິ່ງມອງຈໍ ຍາສຶກມານທີ່ຍັບຂຶ້ນເສ ປົນແປນປົດຈັນແປດວ່າໃນ. ມັນໃຈຍາທີ່ຍັບໃນຫາງເລີນເມປົນມາໃນ ກ່ອນໜ້າໄປຍາທີ່ຍັບນັ້ນມີຂ່າວລືອອກໄວ້ວ່າ ເຕລຸກພື້ນຕັບສຶກມານຂຶ້ນເສ ເຕຍ້ອນໂຮມຈອມຕັບສຶກລະແຂງ AA ໄວ້ນັ້ນອຳເຫິງຍາທີ່ຍັບປົດຈັນແປດເສ ຕຶກກວດທັດໄວ້ວ່າໃນ. ລອງເຕໂຮມຈອມສຶກລະແຂງນັ້ນ ໄປມີໃຜຢືນຢັນຕັບຈຸມຫຼົງ ຕັບມາກ່າວກ່າວໃນປັກຕັບໄວ້ທີ່ເວັງເມທິລາ ເຕິງເວັງເລີ ເຕິງມັນເລ ແກມຈອມຫັນຕິ່ງມອງຈໍໃນ ຕຶກຮັບເປັນຜູ້ກອນຕັບຈຸມຫຼົງກ່າວກ່າວໃນຫົວປີ 2025 ໃນກ້ອຍ ໄວ້ຮັບເປັນຜູ້ກອນຕັບຈຸມຫຼົງເຍົາ ແລະ ເອົາປຸນພອນແຜນການຢັນສຶກທີ່ແລ່ນລິນມາກ້ອຍຕັ້ງເຕິງປ່າເກີ ອອງທີ່ເປັນປາງຕຶກກັນຕັ້ງສຶກລະແຂງຮາວແຮງ ພ້ອມປາງຕຶກນັ້ນ ລູກຈຸມຕັບຈຸມຫຼົງກ່າວກ່າວລູກຕາຍບາດເຈັບຕັ້ງນຳ. ແຕ່ເມື່ອແຜນການຢັນສຶກ 1027 ມາຕໍ່ເຖິງຍາມດຽວໃນກາງປີປາຍໃນ ສຶກມານປົດໄລ່ຜູ້ກອນຕັບຈຸມຫຼົງກ່າວກ່າວໃນມີກວ່າຫ້າກໍເຍົາ. ໃນນັ້ນແກມຈອມຫັນອອງຈໍລຸນລູກຕາຍໃນປາງຕຶກ ເຈົ້າສຶກຫຼົງມຽວມິນທຸນ ແລະ ແກມຈອມຫັນຕິ່ງມອງຈໍ ຍາຕັບສຶກທີ່ຍັບໄວ້ ຈອມຫັນໂຊຫຼາຍຍາມຫຼຽວເປັນຜູ້ກອນເຕິງເງົາງຸນເຕິງສຶກສາມເຈັງ ແລະ ເຈົ້າສຶກຫຼົງໂຊວິນຕຶກຫາບການໄວ້ຍາມຫຼຽວ ສື່ຂ່າວ People's Spring ອອກແນໄວ້ໜັງໃນ. ອໍຄ່າ ສືບສຽນໃນຊ້ຳເຮົາຂ່າວອັນກັນກວ່າຖອມຍິນດ້ວຍແທງຂ່າວເງົາອັນມີຫົວຂໍ້ຊື່ວ່າ ນາງຍິງໄທກໍໜຶ່ງຊ້ຳຟິວເຕີອຳແມ່ນເສ ເຖິງທີ່ສົບເຈັບເກີກວ່າຮາວແຮງ. ສື່ຂ່າວໄທ Bangkok Post ລາຍງານວ່າ ນາງຍິງກໍໜຶ່ງທີ່ເມືອງກອກ ກຸງເທບ ຈຶ່ງໄທນັ້ນ ກວ່າຊ້ຳຟິວເຕີທີ່ຮິມສົບເສອຳແມ່ນຢາຢາ ແລະ ເຮັດໃຫ້ສີສົບເຈັບເກີມາເຖິງທີ່ໄລ່ຂ້າມຍົດຢາໂຕໄວ້ວ່າໃນ. ນາງຍິງຄົນນັ້ນຊື່ຮ້ອງວ່າ ຈິນດີຢາ ມີນາຣູຈີ. ອ່ອນທັງສຸດ ມັນນາງກວ່າຊ້ຳຟິວເຕີ 1 ຊີຊີ ຕີກັງ. ເມື່ອນັ້ນເຮັດໃຫ້ເກີມາອິດໜຶ່ງເສຕາ ມັນນາງຖາມວ່າ ເຕເປັນລອງທຳມະດາກ້ອຍໃນເສ ຂຶ້ນກວ່າຊ້ຳແທງກຳທົນສອງ. ເຫຼືອນັ້ນຂຶ້ນຊ້ຳ 2 ຊີຊີ ໃນແກ່ສົບແລຄູ່ໜັງກຳໜຶ່ງ ຊ້ຳ 1 ຊີຊີ ຕີສົບແທງກຳໜຶ່ງ. ໄວ້ນັ້ນເຮັດໃຫ້ມັນນາງອຳແມ່ນຕັ້ງຢາຢາຮາວແຮງເຖິງຕີກຶ່ງກັງ ແລກວ່າຢົດຢາໂຕຕີໂຮງຢາ ແລະ ເຈີຂະຍາມຫຶງ 1 ໂມງປາຍເສ ໜ້າຕາຈັ່ງເໝືອນເກົ່າຂຶ້ນວ່າໃນ. ກອບນັ້ນແລ ມັນນາງລາດຟັງໄວ້ວ່າ ເພີເສອຳວ່າ ສັງວ່າເຕກວ່າເຮັດຮ່າງເຮັດຝັງ ພາຍລອງຕັ້ງຮັ່ງລີຈຶ່ງທຸງລິງຟັງສະຕິ ຈ່ອງມີຢາຢາອັນອຳແມ່ນຈອມໂຕເຈົ້າເກົ່າວ່າໃນ. ອໍຄະ ນີ້ກໍເປັນງາວລາຍປ້າຍຢູ່ລີ ງາວລາຍ ຕົນຕາກົນຈື່ສົງໃຈເຮັດຮ່າງເຮັດຜາງຂະນະ ມັນມີພອນຮ້າຍຕໍ່ໂຕເຮົາຈຶ່ງໃນປ້າພ້ອງ. ຍ້ອນນັ້ນໃນສັງວ່າໃຜທີ່ເຮັດຮ່າງເຮັດຜາງກໍແຄ້ນຕໍ່ຈ່ອຍ ທັດດ້ວຍວ່າເຈົ້າເກົ່າໃນຈ່ອງແມ່ນກັນດັ່ງຢາຢາເຈີນັ້ນໃນຄະ. ເໝືອນໜັງມູນກ້ອຍຄະ ໜ້າຄົນເຮົາສັງວ່າແມ່ນກັນດັ່ງມູນກໍຈັ່ງມີສິວເຊິ່ງນັ້ນກະ ມັນເປັນເລື່ອງທຳມະດາເຊິ່ງນັ້ນກ້ອຍຄະນະ. ອໍຄະ ສືບເສໃນຊ້ຳເຮົາຄະ ອ່ອນກັນກວ່າຖອມຍິນຂ່າວນອກເມືອງ ຕັ້ງຫົວຂໍ້ຂ່າວຊື່ວ່າ ອີຣານ ອິດສະຣາເອນ ສືບເຄັ່ງປ້ອຍຕຶກກັນຮາວແຮງ. ຂ່າວ BBC ອອກໄວ້ວ່າ ວັນທີ 14 ເດືອນທັນວາ ປີ 2025 ອີຣານ ແລະ ອິດສະຣາເອນ ສືບເອົາໝາກລົງປ່ອຍໃສ່ກັນຮາວແຮງຕັ້ງຂຶ້ນ. ງາວລາຍໃນແກ່ສອງຝ່າຍຕຶກໄວ້ຈ້າມາເຫຼືອເກົ່າວ່າໃນ. ລອງເຄັ່ງແຂງໃນແກ່ກາງເມືອງອິດສະຣາເອນ ແລະ ອີຣານ ຕຶກສືບເປັນຮາວແຮງມາເສ ທັງສອງຝ່າຍກໍຕຶກເຄັ່ງຢື້ໝາກລົງຢື້ໃສ່ກັນຕັ້ງຂຶ້ນ. ຍາວກໍໄດ້ຮູ້ວ່າ ພື້ນທີ່ປອດເໜືອ ແລະ ປອດຫ້ອງຂອງເມືອງອິດສະຣາເອນ ໄດ້ລຸແຫຼວກວ່າ ຍ້ອນໄດ້ຖືກທາງອີຣານເຂົ້າຕຶກຕໍ່ແທງກຳໜຶ່ງເສ ທີ່ວຽງປັດຢຳອັນມີທີ່ເມືອງຫຼວງເທວອາວິບນັ້ນ ເຮັດໃຫ້ມີຄົນຕາຍອຳຢ້ຳສາມກໍ ແລະ ຄົນອັນບາດເຈັບກໍມີນັບຫົວປາກແນວ. ສື່ຂ່າວພື້ນທີ່ເຂົາກໍອອກໄວ້ວ່າ ທີ່ວຽງທາມຣາ ອັນມີປອດຫ້ອງຂອງເມືອງອິດສະຣາເອນນັ້ນ ມີຄົນຕາຍແທງອຳຢ້ຳຫ້າກໍແນວ. ພາຍທາງເມືອງອີຣານກໍໄດ້ລຸຊຸມຖືກຕັ້ງເມືອງອິດສະຣາເອນເຂົ້າຕຶກຕໍ່ ແລະ ພ້ອງລົງພາຍນ້ຳມັນເໝັນອີຣານຍອມຮັບວ່າ ໂຮງເກັບນ້ຳມັນເໝັນອີຣານອັນມີໃນພື້ນທີ່ຊາຣານ ວຽງຕີຊາຮາຣານນັ້ນ ຖືກອິດສະຣາເອນເຂົ້າຕຶກຢື້ຢ່າລຸແຫຼວກວ່າແນວ. ໄວ້ເສຖືກອິດສະຣາເອນຢື້ຢ່ານັ້ນ ຈອມປອງຈຶ່ງອີຣານ ມາຊາວ ເປສກິນ ມາຊູ ເປສກິນ ຫຼອກເງີດວ່າ ສັງວ່າອິດສະຣາເອນອຳຖອຍປ້ອນໃນຈຶ່ງອີຣານເຕຕອບແທນຄືນໜັງຮາວໆແຮງໆວ່າໃນ. ອໍຄະ ນີ້ກໍເປັນຂ່າວງາວ ງາວລາຍການສຶກທີ່ນອກເມືອງຄະເນາະ ເປັນທີ່ໃນຕາເວັນອອກກາງ ເຊິ່ງໃນຈັ່ງເຕເຕີເຄີກາຄັນຄຳ ແລະ ກາຄັນນ້ຳມັນຈັ່ງຂຶ້ນໃນຄະເນາະ. ອໍຄະ ເລື່ອງສຸດນີ້ກໍຍ້ອນຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງເຮົາເຂົາຕັ້ງສຽງຢູ່ຄະເນາະ. ເລື່ອງສຸດນີ້ກໍໜັງຫືພີ່ນ້ອງເຂົາຕຽມດູທຳຂ່າວງາວໂຕເມືອງເຮົາຄະ ທີ່ໃນຄລິບວິດີໂອຫົວໜ້ານັ້ນ. ສຳລັບພີ່ນ້ອງເຂົາໄປໄດ້ຕິດຕາມໄວ້ປັນຊ່ອງສີເຫຼືອນມ່ວນເຮົາຄະໃນກໍ ແຄ້ນຕໍ່ໃຈຕິດຕາມໄວ້ປັນເສກຳຄະ.